ବାଏ। Hey guys, good morning. Welcome back to the new vlog. Guys, ମୁଁ ଏବେ ଯାଉଛି ପଞ୍ଚାୟତ। ଏଇଟା ହଉଛି ଆମର ପଞ୍ଚାୟତ। ଏଇଟା ଉପରେ ପାଣି ବହୁତ। ଏଠି ଚାଉଳ ଦିଆ ହଉଛି। ବହୁତ ଭିଡ଼ ଅଛନ୍ତି। ସେଇପଟେ ଚାଉଳ ଦଉଛନ୍ତି, ଏପଟେ ମସଲା ଲାଇନ୍ ଅଛି। ନାଇଁ, ମୁଇଁ ନି ଭାଗ ଭାଗ କରିଛେ। ହୋ। ଖାଇବାକୁ ସବୁ ଉଡ଼ା ହବ। ଇଏ ଯଦି ଆଗରେ ପହଞ୍ଚି ହେଲେ ସିଏ ଟେଷ୍ଟ ପାଇବା, ନହେଲେ ନାଇଁ। ଲମ୍ବା ଲମ୍ବା ଟୋଲ୍। ବେଶୀ ଲମ୍ବା ଥିଲେ ଭଲ୍ ନାଇଁ ଲାଗେ। ଆଇନା ଚୁଟି ଏତେ ଉପର ଗା ବି ବେଶୀ ପତଳା ନାଇଁ କରବାର ଅଛି, ଏତେ ଖରା ଦଉଛି ମାନେ ନାଇଁ। ଏଇ ଲାଗି ତୋଡ଼ା ତୋଡ଼ା କେନ୍ତି କାଟିଛ? ହେଁ? ଠିକ୍ କାଟିଛି। ପୁରା ଇଏଟା ପୁରା ସଫା ଦିଶୁଛି ନାଇଁ, ସେନ୍ଟା। ହାଇ ଗାଇଜ୍, ଏବେ ଆମେ ବୁଲି ଯାଉଛୁଁ। ମୁଇଁ ଚୁନ୍ଦି ବାନ୍ଧିଛେ ନା? ତୁଇ ଚୁନ୍ଦି ବାନ୍ଧିଛେ ନା? ଗାଇଜ୍, ଏଟା ଆମର ନଳକୂଅ। ଗାଇଜ୍, ନଳକୂଅ। ଏଠୁ ଆମେ ପାଣି ନେଉ। ଏଠୁ ଆମେ ପାଣି ନେଉ। ବାଦଲ। ଠାଳୁ। ଠାଳୁ। ଏମିତି କର, ଏମିତି କର, ଏମିତି ହାଇ କର। ଏଟା କିଏ ହେଲୁ ବେ? ଧୁଡ଼ି ଯାଇଛେ ଟି। ବେ, ବେ, ଗଞ୍ଜୁ। ଯା, ଯା, ମୁଇଁ ବି, ମୁଇଁ। ବଲଟା ନାଇଁ ଖେଳୁଛ। ବାସ୍କେଟ ଖେଳ। ତିନି ଜଣ ରେ ବାସ୍କେଟ ଖେଳିବ। ମୁଁ କେମିତି ଖେଳିବି? କହ। ଭାଷଣ କରୁଛି ପଞ୍ଚାୟତରେ, କାଲି ଚାଉଳ ମିଳିଲା, କାଲି ଭାତ ମିଳିବ। ଏଇଟା, ଏଇଟା ଉଣ୍ଡିଗଲା। ନାଇଁ ମାରମି ନା। ଆଉ ସିଏ ନାଇଁ ମାରିଆ ନା। ଇଏ ହଉଛି ସଜଉଛି। ବାସ୍କେଟ। ବାସ୍କେଟ। ନାଇଁ। ଇଲା ଥରେ ଦେବେ। ଭାଇ ନାଇଁ ମାରିଥିଲୁ। ପଡଲା ନା? କି ମାଡ଼ିକେ ପକେଇଲୁ? କିଏ ଇୟା କରିପାରବ? ଏ ଦୁଇଟା ସାରା। ଇଲା ତ ବାସ୍କେଟ ହେ। ବାସ୍କେଟ ହେ। ଦେ ସ୍କୁଲ ଘରଟା। ନା, ସ୍କୁଲ ଘରଟା। ହାଦର ହାବାଦର। ନାଇଁ ବାଜୁ, ବାଜୁଛି। ଛାଡ଼। ସେଇ ସାମ୍ନା ପଟେ ଖଣ୍ଡାଧାର ଚୁଟି ଏତ୍କି ତକ୍ ଥିଲା, ଏତ୍କି ତକ୍। ଏବେ ବି ଅଛି ଯେ ଟିକେ କମି ଯାଇଛି, କଟିଂ କରା ହେଇଛି। ଗାଇଜ୍, ମୋର ଚୁଟି କେମିତି ଅଛି କମେଣ୍ଟ କରି ଜଣେଇବେ। ସାଙ୍ଗ ନାଇଁ କରୁଛୁ ଏମିତି। ତୁଇ ଏମିତି ଚୁନ୍ଦି ବାନ୍ଧିଛୁ ବେଳେ ତ କିଏ ବନେଇ ଦେଇଛି ଏମିତି? ଦେଖ, ଏଇଠି ଗୋଟେ ଚୁନ୍ଦି ବାନ୍ଧିଛି ବେଙ୍କାଟେ, ଆଉ ଏଇଆଡ଼େ ଗୋଟେ, ଆଉ ଗୋଟେ ଆସିଲା ହେଲେ ଆଉ ଗୋଟେ ହେଇ ଚୁନ୍ଦି ପାଇଲେ ଲେଟ୍ ବାନ୍ଧିଦେବି। ଦେଇଛି ଏମିତି। ଆଉ ଗୋଟେ ଏଠି ମଝିରେ ବାନ୍ଧିଦେବି ତିନି ଚୁଟି, ଆଉ ଗୋଟେ ଏଇ ତଳେ ବାନ୍ଧିଦେବି ବୋଲେ ଏଇଠି ହେଲେ ତିନି ଚୁଟି। ତିନି ଚୁଟି ନାଇଁ, ଚାରି ଚୁଟି। ଚାଲ, ଆମେ ସ୍କୁଲ ଆଡ଼େ ବୁଲିଯିବା। ଠିକ୍ ଦେଖି। ଠିକ୍। ଏ କୁକୁଡ଼ା ଡରୁଛି। ଚିଆଁ ଦୁଇଟା ଚିଉଁ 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 କରୁଛନ୍ତି। ଆଉ ତିନି, ଆଉ ଚାରିଟା ଅଛି। ଦେଖ, ଫୁଲ ଗଛ। ଫୁଲ ଗଛ। କି ଓଡ଼ିଶାର ଏ ଚାଲ। ଏଟା ପଢୁଥିନି ବଣେନ ଚିରେଇଛନ୍ କି? କିଏ ଲେଖିଛି? କିଏ ପଢେ? କିଏ? କବିତା। ହେଁ? କିଏ ଲେଖିଛେ? ବଢ଼ିଆ ଲେଖିଛେ। ସବୁ ଗାଁରେ ଏଇ ଏମିତି ବାଡ଼ି ଆଉ ଏମିତି ଏମିତି ରହସେ। ଅଙ୍ଗନବାଡ଼ି କେନ୍ଦ୍ର, ସ୍କୁଲ, ନୂଆ କେନ୍ତି ବନଉଛନ୍, ବନାବନି ଚାଲିଛି, ରିପେୟାରିଂ। ଏବେ ସନ୍ଧ୍ୟା ହେଇଗଲା। ଭିଡ଼ିଓଟି ଭଲ ଲାଗିଲେ ଲାଇକ୍ କରିବେ, ଚ୍ୟାନେଲରେ ନୂଆ ତାହେଲେ ଚ୍ୟାନେଲଟିକୁ ସବସ୍କ୍ରାଇବ୍ କରିବେ। Thanks for watching.